ရက္ခ ပြည်သူပြည်သားအပေါင်းတို့အားလုံး ဂါရဝပါ။ အေနံႉ ရခိုင်သက္ကရာဇ် 1387 ခုနှစ် တန်ခူးလဆန်း 8 ရက်၊ ခရစ်နှစ် 2025 ခုနှစ် ဧပြီလ 5 ရက် စနေနေ့ အာရကန် Present Media က ညစာပိုင်း သတင်းတိကို စတင် ထောက်လွှင့် တင်ဆက် ပေးတော့ဖို့ ဖြစ်ပါတယ်။ အေနံႉ ညစာပိုင်း သတင်းတိကိုလည်း အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းတို့က ပြောပြ ပေးလောက်ဖို့ စွာ ဖြစ်ပါတယ်။ ကောင်းပါပြီ ကိုစံသိန်းထွန်း။ အကျွန် ပို့သော ရဟန်းရဲ့ ပြည်တွင်း သတင်းတိ ကတော့ အပိုင်း 1 က ထုတ်ပြန် ထားကေလည်း တောင်ကုတ် မြို့နယ်ကို စစ်ကောင်စီက ဗုံး ထပ်လုံး ကြဲနေပါတယ်။ မောင်တောမှာ ဒေသခံ နှစ် ယောက် ပျောက်နေတဲ့ သတင်းနဲ့ သင်္ကြန် ကာလ အခါသမယမှာ အာရက္ခ ပြည်သူတို့ လိုက်နာ ရဖို့ စည်းကမ်းချက် ခြောက် ခုကို အာရက္ခ ပြည်သူ့တော်လှန်ရေး အစိုးရက ထုတ်ပြန် ထားပါတယ်။ အကို ပို့သော ရဟန်းရဲ့ သတင်းတိကို လည်း တစ်ခေါက် ပြောပြ ပေးပါလား။ ဟုတ်ပါယ မ စံသိန်းနု။ ဒီကနေ့ နားထောင် ကြရဖို့ ပြည်ပ သတင်းတိ ထဲမှာ ထိုင်းမှာ ကျင်းပရေ ဆန္ဒပြပွဲတိမှာ တိုက်ခိုက်မှုတိ ကြုံရနိုင်စွာကြောင့် မြန်မာတိ အနေနဲ့ ဂရုစိုက်ကြဖို့ ထိုင်းကျောင်းသားအဖွဲ့က သတိပေးလိုက်ပါတယ်။ တိုက်ပွဲ ဖြစ်ပွားခြင်း မရှိဘဲ စစ်ကောင်စီက လွိုင်ကော်မြို့နယ်ကို လေကြောင်း လက်နက်ကြီး ပစ်ခတ်လို့ ပြည်သူ ငါး ယောက် သေဆုံးသွားပါတယ်။ မြန်မာ ငလျင်အတွက် ဒေါ်လာ 7 သန်း အမေရိကန် ထပ်လုံး ကူညီဖို့ ဆိုတဲ့ သတင်းတိ ဖြစ်ပါတယ်။ ယင်း သတင်းတိအပြင် နောက်ဆုံး အားကစား သတင်းတိကိုပါ နောက်ပိုင်းမှာ နားထောင်ကြရဖို့ ရှိနေပါတယ်။ ဟုတ်ပါတယ် ကိုစံသိန်းထွန်း။ အကျွန် ပို့သော ရဟန်းရဲ့ ပြည်တွင်း သတင်းတိ ထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ အပိုင်း 1 က ထုတ်ပြန် ထားကေလည်း တောင်ကုတ် မြို့နယ်ကို စစ်ကောင်စီ ဗုံး ထပ်လုံး ကြဲ နေပါတယ်။ မြန်မာနိုင်ငံတစ်ဝန်း အပစ် ရပ်စဲကြောင်း စစ်ကောင်စီ ကြေညာ ထားကေလည်း အကြမ်းဖက် စစ်ကောင်စီ စော သူတို့ ကိုယ်တိုင် ကြေညာ ထားတဲ့ အပစ် ရပ်စဲကြောင်းကို ကိုယ်ကိုယ်တိုင် ချိုးဖောက်ပနာ တိုက်ပွဲ ဖြစ်ပွားစွာ မရှိတဲ့ တောင်ကုတ် မြို့နယ်ကို